ܒܢܝ̈ ܐܘܡܬܝ، ܡܘܚܒ̈ܐ ܦܪ̈ܓܢܐ ܕܐܫܘܪ ܣܐܬ، ܬܒܝܠܐܝܬ، ܩܝܕܡܬܐ ܒܪܝܟܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܡܩܪܘܒܢ ܕܐܢܐ ܚܘܪܙܐ ܒܢܝ̈ ܐܘܡܬܝ، ܘܗܕܟ ܟܪܝܐ ܟܪܝܐ ܒܬ ܗܘܐ ܠܢ ܚܘܪܙܐ ܝܪܝܟܐ ܡܢ ܥܕܢܐ ܠܥܕܢܐ. ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ ܕܒܚܙܝܐ ܝܬܘܢ ܠܐܟܐ ܘܡܝܩܪܐ ܐܟܕ ܐܝܙܟ ܓܪܫ ܠܗܘܢ ܐܢܐ، ܐܟܕ ܐܝܣܚܩ ܐܢܐ ܓܪܫ ܠܗܘܢ ܠܐܟܐ ܠܟܡܪܐ ܝܠܗ. ܘܒܢܝ̈ ܐܘܡܬܝ، ܪܒܐ ܡܢ ܐܫܘܪ̈ܝܐ ܒܗܝܒܝ ܝܠܗ، ܐܢܐ ܗܘܝܢ ܗܘܡܙܡܐ ܩܬܘܟܘܢ ܟܡܐ ܚܘܪܙܐ ܩܕܡ ܐܕܝܐ ܒܝܗ ܩܨܬ ܕܐܗܐ، ܐܝܬܢ ܚܕ finance investment body ܐܣܝܪܐ ܒ ܗܡ Credit Suisse، ܒܢܟ ܕCredit Suisse، ܘܗܡ ܙܐ ܒUnion Bank of Switzerland، UBS. ܩܐ ܗܕܟ ܐܢܝ ܕܝܢܐ ܒܐܡܪܐ ܠܐ ܝܠܗ ܣܢܝܩܐ ܗܘܝ ܦܝܫܡܪܓܐ ܘܫܘܠܐ ܝܢܐ ܐܝܬܢ ܣܢܝܩܘܬܐ، ܠܐ، ܟܡܐ ܕܗܘܝ ܡܢܝܢܐ. ܒܓܠܕܘܬܐ ܒܬ ܝܗܒܚ ܠܗܘܢ department، ܒܝܗܒܢ ܠܗܘܢ email، ܘܐܘܦ ܙܐ ܕܒܢܟ̈ܐ ܝܢܐ، ܐܣܝܪܐ ܝܢܐ ܒܕܐܢܝ ܒܢܟ̈ܐ ܒܢܝ̈ ܐܘܡܬܝ، ܠܐ ܬܚܡܢܝܬܘܢ ܙܘܙ̈ܐ ܫܕܪܝ ܠܗܘܢ ܩܬܘ ܥܝܪܩ ܠܝܬ ܠܗ ܟܬܪ ܐܚܪܢܐ ܗܘܡܙܡܚ ܡܢ ܕܐܢܝ ܝܠܕ̈ܐ ܒܐܘܪܚܐ ܕܡܝܫܢ، ܡܝܢܐ ܙܘܟܝܠܐ. ܐܝܢܐ ܡܦܠܚܝܬܘܢ بنك الرافدين، الرافدين ܕܚܘܟܡܐ ܝܠܗ، ܗܘ ܒܢܟܐ ܡܦܠܚܝܬܘܢ، ܗܘܝ ܠܘܟܘܢ ܓܘ ܢܝܢܘܐ، ܝܐ ܓܘ ܒܓܕܕ accounts. ܐܢܝ ܣܡܐ ܙܘܕܘܟܘܢ ܒܬ ܗܘܝ ܠܘܟܘܢ ܒܠܟܐ ܓܘ ܕܐܢܝ ܒܢܟ̈ܐ. ܐܝܢܐ ܗܕܝܐ ܡܘܕܝ ܠܗܘܢ ܝܠܗ ܗܠ 200 ܕܘܠܪ ܒܫܕܪܝ ܩܐ ܟܠ ܚܕ، ܝܥܢܝ ܕܫܡܗ ܓܪܓ ܗܘܝ 18 ܠܥܠ ܦܪܨܘܦܐ ܝܐ ܚܕ ܓܘܪܐ ܒܟܬܐ ܡܘܝܕܠܗ ܫܘܠܐ ܩܕ ܝܥܢܝ ܕܐܙܠܝ ܩܬܝ ܝܠܗ، ܚܕ ܡܢܕܝ extra ܕܗܘܝ ܓܘ ܐܝܕܘܟܘܢ. ܠܐ ܝܠܗ ܚܕ ܓܗܐ ܫܕܪܬܐ، ܒܬ ܫܕܪܝ ܚܕ ܠܐ ܒܕܐ ܟܡܐ ܫܢ̈ܐ، ܘܒܬ ܡܛܝ ܩܬܘܟܘܢ. ܓܪܫܝܬܘܢ ܐܝܢܐ ܒܝܗܒܝ ܠܘܟܘܢ ܒدينار العراقي. ܒܠܟܐ ܗܠ 280، 290 ܐܠܦ̈ܐ. ܠܐ ܡܕܥ ܟܡܐ ܝܠܗ exchange rate ܗܘ ܝܘܡܐ، 280، 290 ܐܠܦ̈ܐ دينار عراقي ܝܗܒܝ ܠܘܟܘܢ ܝܪܚܐ. ܠܐ ܝܠܗ ܫܒܬܐ. ܟܠ ܝܪܚܐ. ܐܝ ܒܝܗܒܚ ܠܘܟܘܢ accounts ܫܘܠܐ. ܘܐܚܢܢ details ܕܝܘܟܘܢ ܠܐ ܝܕܥܚ ܡܘ ܝܢܐ. ܘܐܝܓܗ ܕܫܕܪܝ ܩܬܘܟܘܢ ܠܐ ܝܕܥܚ ܩܡܝ ܫܕܪܢܐ. ܐܢܝ ܫܘܠܕܢܝ ܝܠܗ. ܐܢܝ ܚܕܟܡܐ ܐܬܪ̈ܘܬܐ، ܬܠܬܐ ܐܬܪ̈ܘܬܐ ܡܬܘܝܢ ܗܘܐ ܙܘܙ̈ܐ، ܗܝܪܬܐ ܒܥܒܕܝ ܠܗ. ܘܫܡܐ ܕܐܬܪ̈ܘܬܐ ܠܐ ܦܐܫ ܓܠܝܐ. ܐܚܟܝ ܐܢܐ ܒܢܟ̈ܐ ܒܝܕܥܝܬܘܢ ܠܗܘܢ. ܒܢܝ̈ ܐܘܡܬܝ، ܕܘܢܝܐ ܗܕܟܐ ܠܐ ܦܝܫܐ. ܒܙܕܥܝܐ ܝܬܘܢ، ܥܓܘܙܐ ܝܬܘܢ. ܓܘܢܚܐ ܐܬܐ ܠܗܘܢ ܒܘܫ ܣܘܪܝܐ ܙܐ، ܒܬܪ ܕܦܪܡܢ ܣܡܝܠܐ ܕܚܕ ܣܗܡܐ ܕܥܪܩ ܠܗܘܢ، ܥܝܪܩ ܡܪܐ ܠܗ ܐܘ ܕܒܥܝ ܦܐܫ ܦܐܫ، ܐܘ ܕܒܥܝ ܦܠܛ ܦܠܛ، ܐܠܐ ܩܒܠܝ ܚܝܝ ܦܪܝܣܐ ܓܘ ܕܘܟܢ̈ܐ ܦܪ̈ܝܫܐ ܕܥܝܪܩ ܘܐܬܘܪ̈ܝܐ ܠܐ ܣܙܓܪܘܢ. ܐܗܐ ܩܨܬ ܕܛܠܒܬܐ ܕܡܪܝ ܐܝܫܝ ܫܡܥܘܢ ܠܐ ܦܝܫ ܠܗ ܡܘܟܡܠܬܐ ܘܗܘ ܦܝܫ ܠܗ ܕܒܝܩܐ ܚܕ ܐܣܝܪܐ ܓܘ ܚܘܬ، ܓܘ ܚܕ detention ܓܘ ܩܨܪܐ ܓܘ ܒܓܕܕ، ܘܗܠ ܕܦܝܫ ܠܗ ܥܒܝܕܐ ܣܘܪܓܘܢ ܩܐ ܩܘܒܪܣ، ܘܐܢܐ ܐܬܘܪ̈ܝܐ ܐܚܪ̈ܢܐ ܙܐ already ܐܘܦ ܐܢܝ ܦܠܫܐ ܗܘܐ ܓܘ ܦܝܫܚܒܘܪ ܕܝܪܒܘܢ ܫܘܠܐ، ܐܢܝ ܕܝܗܘܐ ܡܠܝܟ̈ܐ ܘܫܘܠܐ ܕܝܗܘܐ ܡܢ ܕܐܗܐ ܩܨܬ ܕܡܪܝ ܐܝܫܝ ܘܒܛܠܒܐ ܗܘ ܡܢܕܝ ܡܢ League of Nations، ܒܚܙܝܐ ܒܫܡܥܐ ܝܬܘܢ ܩܐ ܛܘܦܣܐ ܒܘܬ ܩܨܬ ܕܡܠܟ ܝܥܩܘܒ، ܡܠܟ ܠܘܟܘ ܘܐܚܪ̈ܢܐ ܐܢܝ ܕܝܗܘܐ ܦܠܫܐ ܐܢܝ. ܐܢܐ ܡܢ ܐܡܪܬ ܡܪܝ ܐܝܫܝ ܝܗܘܐ ܐܢܝ، ܡܢ ܡܪܝ ܫܡܥܘܢ. ܗܠ ܕܐ ܛܠܒܬܐ ܝܗܘܐ. ܘܥܒܪܘܢ ܩܕ ܐܙܠܝ ܗܘܘ ܩܐ ܦܪܢܣܐ، ܚܫܝ ܗܘܘ ܓܘ ܣܘܪܝܐ، ܚܪܬܐ ܠܕܗܘ ܢܗܪܐ، ܐܢܓܠܣܢܝ̈ܐ ܛܠܒ ܠܗܘܢ ܡܢ ܦܪܢܣܝ̈ܐ ܩܕ ܦܝܫܝ ܡܘܕܥܪܐ ܐܢܝ، ܛܠܒ إجازة ܚܝܫܐ ܝܢܐ، ܩܕ ܕܥܪܘܢ ܠܕܗܘ ܢܗܪܐ ܚܪܬܐ ܐܢܐ ܗܘܕܪܐ ܩܕ ܡܚܝ ܦܠܫܝ. ܐܝܢܐ ܗܠ ܡܢܕܪܫ ܐܬܘܪ̈ܝܐ ܕܓܪܫ ܠܗ ܬܪܝ ܝܘܡܢ̈ܐ ܗܘ ܦܠܫܐ ܬܡܐ ܒܢܝ̈ ܐܘܡܬܝ. ܐܝܢܐ ܐܬܘܪ̈ܝܐ ܪܒܐ ܩܛܠ ܠܗܘܢ ܡܢ ܥܪܒܝ̈ܐ ܪܒܐ ܘܡܢ ܩܘܪܕܝ̈ܐ ܕܝܗܘܘ ܓܘ ܥܣܟܪ ܕܥܝܪܩ. ܒܪܕܝܐ ܝܗܘܐ ܚܫ ܠܗܘܢ ܐܚܪܢܐ ܐܬܘܪ̈ܝܐ ܕܣܡܝܠܐ ܡܬܘܬ̈ܐ ܟܠܗ ܐܝܬ ܗܘܐ ܠܗܘܢ ܟܟ̈ܐ ܒܢܝ̈ ܐܘܡܬܝ، ܐܝܬ ܗܘܐ ܠܗܘܢ ܬܘܦܢܓ̈ܐ. ܚܫ ܠܗܘܢ ܥܒܪܘܢ ܓܘ ܕܐܢܝ ܡܬܘܬ̈ܐ ܫܩܠܝ ܫܚܠܘܦܝ ܩܨܬ ܕܥܙܪܐ، ܩܕ ܝܗܘܐ ܕܠܐ ناحية ܬܡܐ، ܕܗܘ قضاء ܕܣܡܝܠܐ، ܒܝܕܥܝܐ ܝܠܗ ܒܕܐܗܐ order ܕܒܐܬܝܐ ܝܠܗ ܩܐ ܦܪܡܢ، ܩܡܬܐ ܟܟ̈ܐ ܒܫܩܠܐ ܫܘܠܐ ܕܗܘ ܚܪܬܐ ܒܥܪܩܐ ܝܠܗ ܒܢܝ̈ ܐܘܡܬܝ، ܥܪܩܘܠܐ ܝܠܗ ܬܪܝ ܬܠܬܐ ܝܘܡܢ̈ܐ ܐܗܐ ܟܬܒܐ، ܐܗܐ ܦܘܩܕܢܐ ܠܐ ܝܠܗ carry out ܗܘܝܐ، ܗܘ ܒܥܪܩܐ ܝܠܗ غيرا. ܐܝܢܐ ܡܘ ܒܥܝ ܚܒܪ ܩܐ ܦܪܡܢ ܣܡܝܠܐ ܗܘܝܐ ܝܠܗ. ܐܝܓܗ ܐܢܝ ܙܐ ܕܡܨܝܘܬܐ ܝܗܘܐ ܠܕܐܢܐ ܡܘܚܬܪ̈ܐ، ܐܝܬ ܗܘܐ ܠܗܘܢ ܚܕ ܬܪܝ ܡܘܚܬܪ̈ܐ ܬܡܐ، ܐܡܪܐ ܠܐ ܐܚܢܢ ܐܚܪܢܐ ܥܝܪܩ ܝܥܢܝ ܠܐ ܥܒܕܐ ܚܕ ܡܢܕܝ ܘܟܟܢ ܝܗܒܚ ܠܗܘܢ، ܒܝܗܒܝ ܠܢ ܟܟ̈ܐ ܚܕܬ̈ܐ ܘܠܐ ܡܕܐ ܡܘ، ܘܐܚܪܢܐ ܡܘܨܝܬ ܠܗܘܢ ܕܐܢܝ. ܚܪܬܐ ܦܝܫ ܠܗܘܢ ܦܪܝܡܐ. ܐܢ ܐܚܘܢܘ̈ܬܘܟܘܢ ܕܝܢܐ ܦܠܫܐ ܓܘ ܕܝܪܒܘܢ ܘܕܘܟܢ̈ܐ ܐܚܪ̈ܢܐ، ܥܠܘܠ، ܘحدود ܣܘܪܝܐ، ܕܐܟܝ ܐܚܬܘܟܘܢ ܝܐ ܬܣܠܡܬܘܢ ܟܟܘܟܘܢ، ܗܡܘܢܐ، ܘܥܪܒܝܐ ܪܒܐ ܡܘܩܛܠܐ. ܘميديا ܕܥܝܪܩ ܡܛܢܬܐ ܝܗܘܐ ܕܪܩܘܒܠ ܕܥܡܐ ܐܬܘܪܝܐ ܗܝ ܥܕܢܬܐ. ܐܝܬܐ ܗܝ ܥܕܢܬܐ ܐܗܐ ܫܘܠܐ ܥܒܝܕ ܠܗܘܢ ܩܘܪܕܝ̈ܐ، ܥܪ̈ܒܝܐ ܘܬܘܪܟܡܢ̈ܐ ܐܝܬ ܗܘܐ. ܒܟܪ ܨܕܩܝ ܦܠܓܘ ܝܗܘܐ ܬܘܪܟܡܢ، ܦܠܓܘ ܝܗܘܐ ܩܘܪܕܝܐ. ܕܘܢܝܐ ܗܕܟܐ ܠܐ ܦܝܫܐ. ܟܐ ܚܕܪܐ. ܐܕܝܢ ܙܐ ܒܐܬܝܐ ܝܠܗ صح. ܐܝܐ ܕܘܢܝܐ ܗܕܟܐ ܠܐ ܦܝܫܐ ܒܢܘܡܬܝ، ܩܐ ܗܝܟ ܚܕ ܠܐ ܦܝܫܐ، ܩܐ ܕܐܢܝ ܙܐ ܠܐ ܦܝܫܐ. ܐܝܬ ܗܘܐ ܡܢܕܪܫ ܩܕ ܥܒܪܢ ܓܘ ܕܐܗܐ ܩܨܬ ܒܚܕ ܦܨܠܐ ܐܚܪܬܐ ܐܡܪܢܘܟܘܢ. ܐܝܬ ܗܘܐ ܚܕ ܐܢܐ چای ܟܐ ܝܗܒܠ ܗܘܐ ܠܕܐܢܐ ܦܠܚ̈ܐ ܐܘܪ̈ܚܬܐ، ܒܚܙܝܐ ܝܬ ܦܬܚܝ highway ܫܘܠܐ ܡܘ ܝܠܗ ܒܠܡܕܝܢܬ̈ܐ، ܦܠܚ̈ܐ ܦܠܚ̈ܐ ܝܢܐ ܘengineers ܝܢܐ ܘܡܫܝܢ̈ܐ ܝܢܐ، ܒܠܝܓܐ ܝܢܐ ܒconstruction، road construction، ܒܢܝܬܐ ܕܐܘܪܚܐ. ܟܐ ܐܝܬ ܗܘܐ ܚܕ ܝܗܒܠ ܗܘܐ چای ܩܐ ܕܐܢܐ ܦܠܚ̈ܐ. ܝܗܒܐ ܗܕܟܐ ܫܘܠܐ ܡܢ ܕܐܢ ܡܬܘ̈ܬܐ ܠܚܕܪ̈ܘܢܐ ܕܗܝ road. ܟܐ ܐܝܬ ܗܘܐ ܚܕ truck driver ܝܐܙܠ ܗܘܐ ܝܬܝ ܗܘܐ ܒܡܕܝܢܬ̈ܐ ܠܐ ܒܠܘܛܢܐ. ܟܐ ܟܠܝ ܗܘܐ ܚܕ ܓܗܐ ܬܡܐ ܡܢܝܘܚܐ، ܓܗܐ ܐܗܐ ܡܝܬܝ ܗܘܐ ܩܐ ܕܐܗܐ ܙܐ ܝܗܒܠ ܗܘܐ چای. ܡܘ ܝܠܗ ܫܡܘܟ ܦܠܢ ܗܕܟܐ، ܗܘܐ ܠܗܘܢ ܚܒܪ̈ܘܬܐ ܐܚܪܢܐ. ܐܝ ܣܦܪ ܐܚܪܬܐ ܐܬܐ ܠܗ ܒܘܩܪܐ ܡܢܗ ܟܠܗ ܗܘ ܚܒܪܝ چایچی، ܐܡܪܗ ܡܘ چایچی؟ ܗܘ ܕܘܠܗ ܐܕܝܐ ܦܠܚܐ ܠܐܘܪ̈ܚܬܐ ܐܚܪܢܐ ܫܩܝܠܘܟ ܝܠܗ ܦܠܚܐ. ܗܐ ܝܥܢܝ ܚܕܟܡܐ ܣܝܩܐ ܝܠܗ ܕܪܓܘ. ܒܬܪ ܚܕ ܬܠܬܐ ܐܪܒܥܐ trips، ܬܪܝ ܝܪ̈ܚܐ ܬܠܬܐ ܝܪ̈ܚܐ ܒܬܪ ܗܕܟ ܡܢܕܪܫ ܥܒܪ ܠܗ ܡܢ ܬܡܐ ܐܡܪܐ ܟܐ ܝܠܗ ܗܘ ܚܒܪܢ ܩܕ ܝܗܘܐ ܦܠܚܐ ܕܐܘܪ̈ܚܬܐ ܡܢܕܪܫ ܩܐ ܙܢܕܝ ܚܕ ܫܠܡܐ ܕܐܪ. ܐܡܪܐ ܡܢܝ؟ ܗܘ ܕܝܠܗ ܝܠܗ مهندس. ܩܕ ܗܘܐ ܠܗ ܪܒܐ ܡܢܬܝܐ، ܕܐܟܝ ܗܘܐ ܠܗ ܗܕܟܐ ܓܠܕܐ؟ ܝܥܢܝ ܗܘܐ ܠܗ ܪܒܐ ܨܦܝܝ ܓܘ ܕܗܝ construction ܕܐܘܪ̈ܚܬܐ ܘܕܘܠܗ ܡܦܠܘܚܐ ܐܢܐ ܬܪܢܘܒܘܠ، ܐܢܐ ܫܘܠܐ excavators، ܘܓܒ ܠܗ ܐܗܐ truck driver. ܡܢܕܪܫ ܚܫ ܠܗ ܥܒܪܗ ܚܕ ܬܡܢܝܐ ܝܪ̈ܚܐ ܒܬܪ ܗܕܟ ܥܒܪܗ ܡܢ ܬܡܐ، ܐܡܪܗ ܗܘ ܚܒܪܢ ܗܕܟܐ ܐܕܝܐ ܪܒܐ ܡܢܬܝܐ engineer ܟܐ ܝܠܗ؟ ܘܐܪܕܚܠܐ ܟܐ ܝܠܗ؟ ܐܡܪܗ ܡܘܕܝ ܐܪܕܚܠܐ؟ ܐܗܐ ܕܘܠܗ ܗܘܝܐ mayor ܕܗܝ ܡܕܝܢܬܐ ܩܘܪܒܐ. ܗܘ ܗܘ ܝܠܗ mayor. ܐܡܪܗ ܗܐ، ܪܒܐ ܙܪܢܓ ܐܢܫܐ ܝܠܗ. ܚܫ ܠܗ، ܥܒܪܗ ܓܘ ܕܗܝ ܡܕܝܢܬܐ، ܚܫ ܠܗ ܠܕܐܝܐ ܕܘܟܬܐ ܕmayor ܝܠܗ، ܬܦܝܩ ܠܗ. ܐܡܪܗ ܐܡܪܚ ܡܢܝ ܐܬܐ ܠܗ؟ ܐܡܪܗ ܗܕܟܐ ܗܘ truck driver ܚܒܪܘܟ. ܘܗܘ ܣܦܝܐ ܝܗܘܐ. ܟܠ ܕܝܟ ܕܗܘܝ ܣܦܝ ܗܘܐ، ܐܢ ܒܘܩܪܗ ܐܠܝ ܦܠܢ ܐܢܫܐ ܐܡܪܝܬܘܢ ܐܝܟܐ ܝܢ. ܘܚܕ ܒܚܕ ܐܢܐ ܒܘܩܪܗ ܐܡܪܗ ܕܘܠܗ ܐܬܝܐ ܗܘ ܐܢܫܐ ܐܡܪܗ ܡܘܪܘ ܠܗ ܠܐܟܐ. ܐܡܪܗ ܗܘ ܟܠ ܥܕܢܐ ܝܐܡܪ ܗܘܐ ܐܗܐ ܐܢܫܐ، ܕܝܗܘܐ ܗܡ ܦܝܢ ܫܚܠܘܦܐ ܝܢܐ ܦܝܫ ܝܐܡܪ ܗܘܐ، ܕܘܢܝܐ ܝܢܐ ܗܕܟܐ ܠܐ ܦܝܫܐ. ܡܢܕܪܫ. ܐܓܐ ܐܗܐ ܩܐ ܐܡܪܗ ܐܢܐ ܪܒܐ ܨܦܝܝ، congratulation، ܐܢܐ ܕܘܢ ܡܘܝܐ ܚܕܟܡܐ cake ܐܝܟ ܦܫܟܫ ܩܬܘܟ، ܘܕܘܕ ܗܘܝܐ mayor ܘܟܡܐ ܨܦܝܝ ܗܕܟܐ ܡܘܢܬܝ ܠܘܟ، ܘܐܡܪܐ ܐܚܪܢܐ ܚܒܪܐ ܐܕܝܐ ܥܒܕܐ ܝܢܐ ܦܘܫܝܢܐ، ܐܡܪܐ ܐܚܪܢܐ ܕܘܢܝܐ ܕܝܗ ܗܕܟܐ ܠܐ ܦܝܫܐ. ܦܪܫ ܚܠܗ ܒܬ ܗܘܝܐ ܒܬܪ ܚܕ ܫܢܬܐ. ܡܢܕܪܫ ܒܩܘܪܐ ܠܚܒܪܐ ܐܡܪܐ ܠܐ، ܠܐ، mayor ܠܐܟܐ ܠܐ ܝܠܗ، ܗܘ ܐܢܫܐ ܐܕܝܐ ܝܠܗ ܗܘܝܐ وزير. ܓܘ capital city ܝܠܗ ܓܘ، ܗܘ ܡܢ mayor ܚܫ ܠܗ ܗܘܝܐ وزير. ܐܡܪܗ ܗܐ. ܚܫ ܠܗ ܠܕܗܝ وزارة، ܘܗܘ ܣܦܝܐ ܝܗܘܐ ܩܕ ܐܢ ܦܠܚ̈ܐ ܬܡܐ ܐܢ ܐܬܐ ܠܗ ܗܘ ܚܒܪܝ truck driver، ܐܡܪܝܬܘܢ ܡܘܪܝܬܘܢ ܠܗ ܟܣܟܝ. ܥܒܪ ܠܗ ܡܢܕܪܫ ܬܡܐ، ܘܫܠܡܐ ܘܫܘܠܐ ܘܒܚܕܝܐ ܝܠܗ ܩܕ ܗܘܐ ܠܗ وزير. ܡܢܕܪܫ ܦܪܫ ܚܠܗ ܒܐܬܝܐ ܝܠܗ ܒܬܪ ܚܕ ܫܢܬܐ، ܐܡܪܗܘܢ ܐܗܐ وزير ܕܘܠܗ ܣܝܩܐ ܒܘܫ ܠܗ، ܗܘܐ ܠܗ ܪܫ وزير̈ܐ، رئيس وزراء، ܝܥܢܝ prime minister. ܡܠܟܐ ܥܒܝܕܗ ܠܗ prime minister. ܦܪܫ ܚܠܗ ܒܬܦܩܐ ܒܝܗ. ܡܢܕܪܫ ܪܒܐ ܚܕܝ ܠܗ ܐܚܪܢܐ ܡܢ ܕܐܗܐ position ܒܙܘܕܐ ܒܝܕܥܐ ܝܠܗ ܠܐ ܡܨܝ ܐܣܩ ܣܒܒ ܐܝܬܢ ܡܠܟܐ. ܘܚܪܬܐ ܓܘ ܕܗܝ ܦܘܫܝܢܐ ܐܡܪ ܠܗ ܚܒܪܐ ܝܢܐ ܕܘܢܝܐ ܙܐ ܗܕܟܐ ܠܐ ܦܝܫܐ. ܗܘ ܓܪܡܢ ܐܚܪܢܐ ܡܘ ܗܕܟܐ ܠܐ ܦܝܫܐ، ܕܘܕ ܗܘܝܐ وزير، رئيس، ܪܫ وزير̈ܐ. ܦܪܫ ܚܠܗ ܒܐܬܝܐ ܝܠܗ ܒܬܪ ܚܕ ܫܢܬܐ. ܐܡܪܐ، ܚܒܪܝ ܗܕܟܐ، ܐܡܪܐ ܠܐ، ܗܘ ܡܝܬ ܠܗ، ܡܘܢܝܚ ܠܗ. ܐܝܟܐ ܛܘܡܪܘܢ ܫܘܠܐ ܦܪܫ ܚܠܗ ܠܒܝܬ ܩܒܘܪܗ. ܩܕ ܐܚܪܢܐ ܡܬܘܪܕܐ ܫܘܠܐ ܒܚܙܝܐ ܝܠܗ ܠܒܝܬ ܩܒܘܪܐ ܕܘܠܗ ܟܬܝܒܐ ܚܕ message ܩܐ ܕܐܗܐ ܚܒܪܗ truck driver. ܐܝܢܐ ܚܒܪܐ ܐܘܦ ܗܕܟܐ ܕܘܢܝܐ ܠܐ ܦܝܫܐ. ܐܗܐ ܐܢܫܐ ܐܡܪ ܠܗ، ܝܐ ܚܒܪܐ، ܠܐ ܕܘܬ ܡܢ ܡܝܬܐ، ܐܚܪܢܐ ܒܬܪ ܕܐܟܐ ܐܝܟܐ ܒܬ ܐܙܠܬ ܝܥܢܝ؟ ܐܚܪܢܐ ܩܒܘܪܘܟ ܝܠܗ ܦܪܩ ܠܗ. ܡܘ ܗܕܟܐ ܕܘܢܝܐ ܠܐ ܦܝܫܐ؟ ܚܫܐ ܝܠܗ ܚܕ ܫܢܬܐ ܒܬܪ ܗܕܟ ܚܪܬܐ ܗܘܝܬܐ ܝܠܗ ܛܘܦܢܐ ܓܘ ܟܝܪܝܐ، ܗܘܝܬܐ ܝܠܗ ܡܛܪܬܐ ܘܛܘܦܢܐ ܘܫܘܠܐ ܘܐܬܝܬܐ ܝܠܗ ܟܠ ܐܢܐ ܓܪܬܐ ܝܠܗ ܒܝܬ ܩܒܘܪ̈ܘܬܐ. ܕܝܪܐ ܝܠܗ ܡܢܕܪܫ ܫܢܬܐ ܩܕ ܐܙܠ ܬܦܩ ܝܠܗ ܛܘܦܢܐ ܐܬܝܬܐ ܒܝܬ ܩܒܘܪܐ ܠܝܬܢ. ܐܡܪܐ ܚܒܪܐ، ܒܣ ܗܕܟܐ ܝܠܗ، ܐܝܬܐ ܩܐ ܥܪܒܝܐ ܕܥܝܪܩ، ܩܐ ܩܘܪܕܝܐ ܕܥܝܪܩ. ܐܝܐ ܬܚܪܝܬܘܢ، ܐܝܐ ܬܪܓܡܝܬܘܢ ܠܗ ܩܬܝ. ܐܝܟ ܕܗܘ ܒܝܬ ܩܒܘܪܐ ܕܐܬܐ ܠܗ ܡܠܝܐ ܕܡܝ̈ܐ، ܫܦܢܐ ܩܬܗ ܘܠܘܒܠܗ، ܟܡܐ ܕܗܕܟܐ ܡܘܢܬܝ ܠܘܟܘܢ ܠܚܨܐ ܕܐܚܪ̈ܢܐ، ܙܠܡ ܠܘܟܘܢ ܐܬܘܪܝܐ ܠܡܪܐ ܕܒܝܬܐ، ܓܘܢܓܪ ܠܘܟܘܢ ܩܐ ܐܬܘܪܝܐ، ܡܘܡܪܝ ܠܘܟܘܢ ܩܐ ܐܬܘܪܝܐ، ܘܣܩ ܠܘܟܘܢ ܠܕܐܢܐ ܕܪ̈ܓܐ ܓܘܪ̈ܐ، ܗܘܐ ܠܘܟܘܢ ܡܠܟ̈ܐ، ܗܘܐ ܠܘܟܘܢ ܘܙܝܪ̈ܐ، ܗܘܐ ܠܘܟܘܢ presidents، ܪܒܐ ܘܙܝܪ̈ܐ ܩܐ ܐܬܘܪܝܐ، ܘܡܢ ܕܘܠܬܐ ܕܐܬܘܪ ܒܚܝܐ ܘܐܬܘܪ ܡܢ ܚܕ ܣܢܬܘ ܙܐ ܠܐ ܚܙܐ ܠܗ. ܘܙܠܡ ܠܘܟܘܢ ܘܡܘܪܩ ܠܘܟܘܢ. ܐܬܘܪܝܐ ܙܘܕܐ ܠ50 ܐܬܪ̈ܘܬܐ ܓܘ ܓܠܘܬܐ ܒܚܝܐ ܝܠܗ. ܐܗܐ ܓܪܝܫܐ ܝܠܗ، ܩܘܒܠܐ ܝܠܗ ܡܢܘܟܘܢ. ܐܝܢܐ ܗܘ ܡܠܝܐ ܒܬ ܐܬܐ ܩܬܘܟܘܢ. ܕܘܢܝܐ ܩܬܘܟܘܢ ܗܕܟܐ ܠܐ ܦܝܫܐ. ܣܒܒ ܡܘ؟ ܗܩܘܬܐ ܟܐ ܩܪܡܐ. ܘܐܬܘܪܝܐ ܝܠܗ ܗܩ، ܘܡܪܐ ܕܐܪܥܐ ܘܡܪܐ ܕܗܘ ܒܝܬܐ. ܕܐܚܬܘܟܘܢ ܓܠܘܓܐ ܥܠܕܝܢ̈ܐ، ܕܐܚܬܘܟܘܢ appreciate ܠܐ ܥܒܕܝܬܘܢ، ܠܐ ܛܥܢܝܬܘܢ ܡܢܬܐ، ܐܡܪܝܬܘܢ ܩܐ ܐܬܘܪ̈ܝܐ، ܗܘܝܬܘܢ ܒܣܝܡ̈ܐ ܐܬܘܪ̈ܝܐ، ܚܩܪܚ، ܘܟܠ ܥܕܢܐ ܕܚܨ ܚܕ ܡܢܕܝ ܥܒܕܚ ܬܚܪܚ ܒܫܡܐ ܕܐܬܘܪ̈ܝܐ ܘܒܫܡܐ ܕܗܕܟܐ ܥܠܡܐ ܒܪܝܟܐ ܕܐܬܘܪ̈ܝܐ ܩܕ ܩܡ ܝܗܒܝ ܠܢ إجازة ܘܓܘ ܕܐܗܐ ܐܬܪܢ ܚܝܝ، ܕܐܬܪܝ ܚܝܝ. ܐܚܬܘܟܘܢ ܒܚܝܐ ܝܬܘܢ ܐܪܥܐ ܕܐܬܘܪ، ܓܢܝܒܐ ܝܬܘܢ، ܙܘܒܛܢܐ ܝܬܘܢ. ܡܘܢܬܝ ܠܘܟܘܢ ܕܘܙ ܒܪܙܢܝ. ܡܘܢܬܝ ܠܘܟܘܢ ܥܪܒܝܐ ܐܚܪܢܐ. ܐܝܢܐ ܐܝܟ ܕܘܒܐ ܕܩܘܪܐ ܕܗܘܝܬܘܢ، ܗܕܟܐ ܕܘܢܝܐ ܩܬܘܟܘܢ ܠܐ ܦܝܫܐ. ܣܒܒ ܐܚܢܢ ܐܬܘܪ̈ܝܐ ܡܘܪܫ ܠܢ ܕܘܢܝܐ. ܡܕܥܪܐ ܠܢ ܗܝ dossier، ܗܝ ܛܠܒܬܐ ܕܐܘܡܬܐ ܐܬܘܪܝܬܐ ܒܛܠܒܐ ܝܘܬ ܚܝܘ ܡܘܝܕܠܐ ܟܠܗ ܓܘ ܕܗܘܟ ܘܚܕ ܣܗܡܐ ܕܢܝܢܘܐ. ܐܘܦ ܡܝܩܪܐ ܐܓܐܓܢ، ܐܢܐ ܡܕܟܪܢ ܡܢܕܪܫ، ܠܕܐܗܐ ܬܚܡܢܬܐ ܝܗܘܐ، ܠܕܐܗܐ ܛܠܒܬܐ ܝܗܘܐ. ܐܝܢܐ ܡܝܩܪܐ ܐܓܐܓܢ ܪܒܐ ܥܕܢܐ ܠܝܬ. ܠܝܬ، ܘܩܐ ܡܘܕܝ ܠܝܬ؟ ܠܐ ܓܘ ܚܕ media، ܠܐ ܓܘ ܚܕ ܬܦܩܬܐ، ܠܐ ܓܘ ܕܦܦܐ ܨܠܐ ܠܗ ܬܡܐ، ܓܘ ܓܡܥܝܬ̈ܐ ܠܝܬ. ܘܐܢ ܐܝܬ، ܐܝܟܐ ܝܠܗ؟ ܩܡ ܠܐ ܝܠܗ ܡܒܝܘܢܐ؟ ܝܠܗ ܬܚܘܬ home arrest ܕܒܝܩܘܢܐ؟ ܝܠܗ ܓܘ ܚܕ ܦܨܠܬܐ ܥܓܙܬܐ؟ ܠܐ ܬܚܡܢܬܘܟ ܐܗܐ ܝܗܘܐ، ܠܐ ܬܚܡܢܬܐ ܕܝܢ. ܩܕܡ ܡܢܘܟ ܒܚܫܝܬܐ 2007، 2006 ܝܐ ܓܠܝܐ ܠܘܟ، ܐܚܢܢ 2005 ܫܘܪܝܘܟ. ܒܣ ܝܐ ܥܪܒܝܐ، ܝܐ ܩܘܪܕܝܐ ܕܥܝܪܩ، ܕܐܟܝ ܕܝܠܗ ܐܢܝ ܢܫ̈ܐ ܥܪܒܝܬ̈ܐ ܕܐܬܝܐ ܫܝܥܝܬ̈ܐ ܡܢ ܡܝܣܢ، ܐܡܪܐ ܝܗܘܐ transcript، ܝܥܢܝ ܚܒܪ̈ܢܐ ܕܝܝ ܦܝܫܝ ܬܘܪܓܡܝ، ܘܐܢܐ ܪܒܐ ܚܕܝܐ ܒܚܕܝܐ ܐܢܫ̈ܐ ܠܐ ܥܒܕܝ ܠܗ. ܬܪܓܡܝ ܠܗ ܟܡܐ ܠܫܢ̈ܐ ܕܒܥܝ. ܡܚܕܪ ܠܥܪܒܝ ܘܡܚܕܪ ܠܟܘܪܕܝ. ܒܚܝܠܐ ܕܡܪܝܐ ܐܗܐ ܫܡܥܝ ܠܗ. ܐܚܬܘܟܘܢ ܠܐ ܗܘܐ ܠܘܟܘܢ ܟܝܢܐ، ܘܐܚܢܘܟܘܢ ܒܥܐ ܠܘܟܘܢ ܚܝܝܬܘܢ ܐܝܟ ܕܗܘ ܐܢܫܐ ܥܬܝܪܐ، ܘܗܠ ܐܕܝܐ ܝܬܘܢ ܥܬܝܪ̈ܐ، ܘܐܚܢܢ ܚܝܐ ܠܢ ܐܝܟ ܕܗܘ ܐܢܫܐ ܓܒܝܐ ܩܡ ܕܗܘ ܩܨܪܐ، ܒܣܦܪܐ ܦܪܬܘܚܐ ܘܝܐ ܠܚܡܐ ܕܩܐ ܟܠܒܐ ܕܪܝ ܗܘܐ ܠܗ ܐܟܠ ܗܘܐ ܡܢܗ ܚܝܐ ܗܘܐ. ܐܝܢܐ ܒܬ ܚܕܪܐ ܕܘܢܝܐ ܗܕܟܐ ܠܐ ܦܝܫܐ. ܐܚܢܘܟܘܢ ܒܬ ܦܝܫܝܬܘܢ ܫܦܝܢ̈ܐ، ܘܐܚܢܢ ܒܬ ܝܣܩܚ. ܟܐܢܘܬܐ ܕܐܠܗܐ ܐܗܐ ܝܠܗ. ܘܡܪܐ ܕܚܩ ܐܚܢܢ ܝܘܚ. ܐܝܓܗ ܟܡܐ ܕܛܫܝܬܘܢ ܠܗ، ܠܐ ܡܨܝܬܘܢ. ܪܒܐ ܓܘܪܒ ܠܘܟܘܢ. ܪܒܐ ܐܢܫ̈ܐ ܩܛܠ ܠܘܟܘܢ. ܪܒܐ ܐܢܫ̈ܐ ܡܘܙܕܝ ܠܘܟܘܢ، ܪܒܐ ܡܘܪܩ ܠܘܟܘܢ. ܩܡܘ؟ ܣܒܒ ܐܢܝ ܝܢܐ ܡܪܐ ܕܒܝܬܐ ܘܐܢܬ ܝܘܬ ܓܢܒܐ. ܐܢܬ ܩܕ ܥܒܕܬ ܗܘܐ ܠܗ ܓܢܘܟ ܒܘܫ ܫܪܝܪܐ ܩܐ ܕܗܝ ܕܘܟܐ، ܓܪܓ ܐܢܬ ܗܘܐ ܚܘܒܢܐ ܡܢ ܐܬܘܪܝܐ، ܘܝܬ ܗܘܐ ܠܗܝ ܕܘܟܐ ܕܒܥܝܐ ܝܠܗ. ܩܕ ܠܐ ܐܬܐ ܚܕ ܩܝܘܢܕܝܢܘܣ ܚܪܬܐ ܒܪܝܫܘܟܘܢ. ܐܝܢܐ ܐܚܬܘܟܘܢ ܩܐ ܕܘܢܝܐ ܡܘܙܒܛ ܠܘܟܘܢ 100 ܫܢ̈ܐ. ܐܝ ܛܠܒܬܐ ܕܥܡܐ ܐܬܘܪܝܐ ܒܬܪ ܩܪܒܐ ܝܬܝܒܐ ܝܠܗ ܩܕܡܝܐ ܠܐ ܝܬܘܢ ܡܟܡܘܠܗ. ܒܬ ܐܬܐ ܚܕ ܕܣܬܐ ܡܢ ܡܝܫܢ ܬܦܩܐ ܝܠܗ ܒܝܢ، ܩܕ ܐܡܪ ܠܗ ܐܢ ܒܥܝܬܘܢ ܓܘ ܡܝܫܢ ܙܐ ܒܝܗܒܚ ܠܗ ܕܘܟܐ. ܚܙܚ. ܐܝܢܐ ܛܠܒܬܢ ܐܨܠܝܬܐ ܝܠܗ ܢܝܢܘܐ ܘܥܠܘܠ ܘܕܗܘܟ ܝܠܗ ܛܠܒܬܐ ܕܩܪܒܐ ܕܬܒܝܠ ܩܕܡܝܬܐ. ܐܦ ܫܘܦܐ ܝܠܗ. ܥܕܬܢ ܠܐ ܛܠܒܝ ܠܗ، ܫܘܬܐܣ̈ܐ ܐܚܪ̈ܢܐ ܠܐ ܡܢܕܝ، ܐܗܐ ܬܚܡܢܬܐ ܠܝܬ ܓܘܗ، ܩܐ ܕܝܢ ܡܘ؟ ܩܡܘ ܗܪܙܠ ܝܗܘܕܝܐ ܠܐ ܝܗܘܐ ܟܠܗ ܫܘܬܐܣ̈ܐ ܝܗܘܕܝ̈ܐ ܕܪܩܘܒܠܗ؟ ܝܗܘܐ. ܟܢܝܣܐ ܕܝܗܘܕܝ̈ܐ ܟܠܗ ܕܪܩܘܒܠܗ ܗܘܐ. ܡܘܢܬܝ ܠܗ. ܡܘ؟ ܗܡܙܘܡܐ ܫܪܪܐ. ܐܡܪܐ ܐܝ ܐܪܥܐ ܕܝܗܘܕܝ̈ܐ ܝܠܗ. ܐܪܥܐ ܕܐܒܗ̈ܬܢ ܝܠܗ. ܫܩܝܠ ܠܗ ܝܣܪܝܠ. ܡܘܩܡܐ ܠܗ. ܐܘ ܠܐ ܩܢܝ ܠܗ ܚܕ ܡܢܕܝ. ܐܝܢܐ ܡܘܩܡ ܠܗ. ܥܠܡܘ ܐܝܬ ܠܗ ܝܣܪܝܠ. ܐܚܢܢ ܐܬܘܪ̈ܝܐ ܙܐ ܒܢܡܬܝ. ܕܘܢܝ ܒܫܡܥܐ. ܘܚܕ ܫܬܝܩܐ ܠܗܩ، ܝܠܗ ܗܩ ܘܫܬܩ، ܝܠܗ ܚܒܪܐ ܕܣܛܢܐ. ܫܬܩܐ ܝܠܗ ܚܒܪܐ ܕܣܛܢܐ. ܟܠ ܕܪܓܐ ܕܝܘܬ ܓܘ ܐܘܡܬܐ ܐܬܘܪܝܬܐ. ܚܕ ܐܢܫܐ ܫܬܝܩܐ ܝܠܗ ܚܒܪܐ ܕܣܛܢܐ. ܐܚܢܢ ܠܐ ܝܘܚ ܠܐܟܐ ܗܡܙܘܡܐ ܩܨܬ ܕfreedom of speech. ܐܝ ܐܠܗܐ ܝܗܒܐ ܠܗ ܟܠܗ. Constitution ܕܐܬܪ̈ܘܬܐ ܝܗܒܐ ܝܠܗ. ܐܚܢܢ ܗܡܙܘܡܐ ܝܘܚ ܫܪܪܐ، ܕܘܙܘܬܐ، ܗܩܘܝܬܐ. ܗܩ ܗܡܙܘܡܐ ܝܘܚ. ܠܐ ܓܢܚ ܠܓܒܐ ܕܣܛܢܐ، ܓܪܓ ܗܡܙܡܚ ܗܩܘܬܐ. ܐܢ ܫܬܩܚ ܠܗܩܘܬܢ، ܝܗܘܐ ܚܒܪܐ ܕܣܛܢܐ. ܫܬܩܐ ܝܠܗ ܡܢ ܣܛܢܐ. ܟܠ ܕܗܘܐ. ܡܢܕܪܫ ܚܙܐ ܠܝ ܕܗܡܙܡ ܠܝ ܥܡܘܟܘܢ ܒܢܡܬܝ، ܘܗܠ ܚܘܪܙܐ ܕܒܐܬܝܐ ܝܠܗ ܦܝܫܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.